ጀለ ሸማላ፣ አርዋሐ ጀለ አድብራ፣ ሕጃበቻ ኽያራ ትድረር አሚች ሕቕፋይ ተላዓጀ። ዓቤተኒ ዲበ ናሕረ ለዓጀ ግርም ጀላላ። ስርጉያት ብርብዲባ ጋድም ልግበ መሓዛት ወባሕር ሻማ ቀሊል ይኮኒ ምን ሰብ ሻማ ዛይድ ወቀብር ኩሉ ልባ ሓዚሃ ኣድማዩ ልክዐቲባ ወዓጅ ሞታት ልሳበር። ኣወይ ተትካር ኣምሳየታ። ለግርመታ ሉለት ዕንቸ ለሸማላ፣ አርዋሐቸ ለአድብራ፣ ሕጃበቸ ኽያራ ተድረር አሚች ሕቕፋይ ተላዓጀ። ዓቤተኒ ዲበ ናሕረ ለዓጀ። ለግርመታ ሉለት ዕንቸ ለሸማላ፣ አርዋሐቸ ለአድብራ፣ ሕጃበቸ ኽያራ ትድረር አሚች ሕቕፋይ ተላዓጀ። ዓቤተኒ ዲበ ናሕረ ለዓጀ ግርም ጀላላ። ስርጉያት ብርብዲባ ጋድም ልግበ መሓዛት ወባሕር ሻማ ቀሊል ይኮኒ ምን ሰብ ሻማ ዛይድ ወቀብር ኩሉ ልባ ሓዚሃ ኣድማዩ ልክዐቲባ ወዓጅ ሞታት ልሳበር። ኣወይ ተትካር ኣምሳየታ። ለግርመታ ሉለት ዕንቸ ለሸማላ፣ አርዋሐቸ ለአድብራ፣ ሕጃበቸ ኽያራ ተድረር አሚች ሕቕፋይ ተላዓጀ። ዓቤተኒ። ሐተ ምና እብ መካሪታ፣ ግርመታ፣ ሓለት ጀዋ፣ ውሕደት ሸዕባ፣ ብንየት ትሕትያታ ወስያሐታ፣ ምና እግል ትንበር እተ ለትተምነ ዐዶታታ። እለ ዐድ እላ ምን መደት ቀዳሚት ተእሪክ ብዙሕ ውብ እስትራትጅየት ሕሪት ሰበት ዐለት መስተዕምረትመ ምን ገብኦ፣ ብዙሕ ክሰት ረስማል ወዱ ዲበ ለዐለው ዐድ ታ። ምዴርየት ግንዳዕ፣ ሐተ ምን ምዴርያት አቅሊም ቅብለት በሐር ቀያሕ ዲብ ገብእ አቅሊም ምግብ ዐንሰበ ወግብለት ለትትሓደድ፣ እብ መካሪታ ወእስትራትጅየታ ምነ ሕሩያት ምዴርያት ዐድና ታ። እሊ ሰበት ገብአት ህኒ፣ ብዝሓም ስያሒን እግል ልትፋግዖ ወልትዛወሮ እብ ምግባእ ተሐልፎ እቱ ወክድ፣ ድማኖም ወድገለቦም ዲብ ልትዋለቦ ወልትዐጀቦ ሄራሮም ለለአተላሉ። ክእላ ሕሪት መዲነት እላ ከፎ ህሌት ገብእ፣ እብ ፍንቲት ዲብ ክደማት እጅትማዕያታ ዮም ገለ ምኑ እግል ንርኤ ቱ። ለግርመታ ሉለት ዕንቸ ለሸማላ፣ አርዋሐቸ ለአድብራ፣ ሕጃበቸ ኽያራ ትድረር አሚች ሕቕፋይ ተላዓጀ። ዓቤተኒ ዲበ ናሕረ ለዓጀ ግርም ጀላላ። ስርጉያት ብርብዲባ ጋድም ልግበ መሓዛት ወባሕር ሻማ ቀሊል ይኮኒ ምን ሰብ ሻማ ዛይድ ወቀብር ኩሉ ልባ ሓዚሃ ኣድማዩ ልክዐቲባ ወዓጅ ሞታት ልሳበር። ኣወይ ተትካር ኣምሳየታ። እዳረት ምዴርየት ግንዳዕ ዲብ እቅሊም በሐር አሕመር ትትረከብ። ሕዱዳ ህዬኒ ምስል ግብለት እብ ትጃህ ናይ ደቀምሐሬ ወእብ ትጃህ ናይ ምግብ ህዬኒ ምስል ሰረጀቃ ወለትፈናተ መናጥቅ ትትረከብ። እብ ትጃህ ዐንሰበ ምስል ገለብ ወምስል ዐድ ተከሌዛን። ዓመተን እለ መዲነት፣ እለ መንጠቀት እለ እንርእየ እንደ ህሌነ፣ መሳሐተ 2026 ምትር ገብእ፣ እርትፋዕ ናያ 2480፣ ለደህረ መንጠቀት ናያ 240 ገብእ። ለሸማላ አርወሐቼ ለአድብራ ሕጃበቼ አኽያራ ተድራር አምዒቼ ሕቅፋይ ተላዐጀ ዓቤተኒ ዲበ ነሐረ ለዐጀብ ግርም ጀላላ። ዓቤተኒ ዲበ ነሐረ ለዐጀብ ግርም ጀላላ። ጽሪት መራተ ደብር ዳሊተ እማት ንዋይ ተለአርደተ ኢትትቀየስ ለዘተ። እወይ ትትቀየስ ለዘተ ሕሽመት ክብር ተዳይም ውርስ። ፈንርእየ እንተህሌና እሊ መናጥቅ እሊ ብሩድ ወሕፉንቱ ገሌሁ ዲብ ውቁል ልትረከብ ወገሌ ዲብ ድሁር አክተር ምን 17 እዳራት ደዋሒ ልትረከብ ዲቡ። ሸዕበ ሀየኒ ምን 13,000 እስክመ 56,000 ነሰመት ገብእ በህለት ቱ። ፈዓመተን ንርእየ እንተህሌና 17 እዳረት ደዋሒ ልትረከብ ዲቡ፣ ስስ አቃሊም ናይ ሸዐብ ወስስ አማክን ናይ መሓክም ደገጊት ልትረከብ በህለት ቱ። ለግርመታ ሉለት ዕንቼ ለሸማላ አርወሐቼ ለአድብራ ሕጃበቼ አኽያራ ትድራር አምዒቼ ሕቅፋይ ተላዐጀ ዓቤተኒ ዲበ ነሐረ ለዐጀብ ግርም ጀላላ። ስርጉይ አድብር ብዲበ ጋድም ልግበ መሓዛት ወበሐር ሻመ ቀሊል ኢኮኒ ምን ሰብ ሻማ ዛይድ ወከብር ኩሉ ልበ ሓዚሃ አድማዩ ልክዐ ዲበ ወዓጅ ሞታት ልሳበር። መዲነት ግንዳዕ ባህ ለልብል መካሪት ሰበት ብታ፣ ምነ እግል ስከን ለትተምነየ ዐዶታት ታ። እለ መዲነት እላ እብ ሐርስ፣ ርዕዮ ወተጃረት ለነብራ ምን ቆምያት ትግሬ፣ ትግርኛ ወሳሆ ለነብራሀ ዲብ ገብእ፣ ምስለ ባቱ ክልኦት ከረም ወክድ ሰከን ሰበት መጽአ፣ ሸዐብለ ምዴርየት ዲብ ወክድ ሐፋነት ገሌሆም እስክ አካናት ብሩድ በህለት ነፋሲት አስመራ ወብዕድ አካናት ዲብ ገይሶ ወዶል መጽኦ ዝያድ ስርቤብ ቱ ለከለቀቶም። እሊ ዶል ሳምዕ ህኒ ዝያድ ራይሐት ደሚር ከለቀትካ። አምበል እሊ 21 ለገብእ ከደማት እግል ሸዐብ ለለሀይብ ምን ኩሉ አቅሳም ናይ ሕኩመት ልትረከብ ዲበ፣ ከምሰሉመ መሳንዕ ናይ ጀብሀት፣ ናይ ዕጨይ ወናይ ጡብ ወናይ መተኔላ ወማርሞ ልትረከብ፣ ወነኣይሽመ መሳንዕ ሀለ፣ ከምሰል ጽርበት ናይ ሐጺን ለመስል፣ ምሕዳስ ናይ ጎመ ለመስል ወናይ ፊበርግላስ። ፈእለ መንጠቀት እለ ዓመተን ንርእየ እንተህሌና ምን ሰለስ ቀውምያት ትግሬ ወትግርኛ ወሳሆ ምኑ ትትከወን በህለት ቱ። ለግርመታ ሉለት ዕንቼ ለሸማላ አርወሐቼ ለአድብራ ሕጃበቼ አኽያራ ተድራር አምዒቼ ሕቅፋይ ተላዐጀ ዓቤተኒ ዲበ ነሐረ ለዐጀብ ግርም ጀላላ። ዓቤተኒ ዲበ ነሐረ ለዐጀብ ግርም ጀላላ። ጽሪት መራተ ደብር ዳሊተ እማት ንዋይ ተለአርደተ ኢትትቀየስ ለዘተ። እለ እብ ግርመተ ሕሪት ወእብ ጀዋ ፍንቲት ላተ መዲነት ግንዳዕ፣ ሸዐበ እበ መልከ ሓለት ጀው እንዴ ሰሐባህ ምን ለትፈናተ አካናት ለመጽእ ከእግል ሰከን ለልተምነያ መዲነት ታ። መካሪታ ወእስትራትጅያታ እግል መናብረት ለናስብ ሰበት ገብአት ሄኒ፣ ስካና ምን ክልኦት ሖል ዲብ ሖል እግል ለዘተ ለልተምነዋ። ፈምዲርየት ግንዳዕ ንርእየ እንተህሌና፣ ለበዝሕ ደዋሒ ዲብ መርተፈዓት ሰበት ልትረከብ፣ ወለሐደ ሄኒ ዲብ ሙንከፈዳት ሰበት ልትረከብ፣ ለበዝሕ ሸዐብ ዲብ እሊ መናጥቅ እሊ ለብሩድ ለወቁል ለሀላ ምን ዲብ ወቀት ሐፋነት እስክ ለዐል ፈግር ዲቡ። ፈእለ መንጠቀት እለ ጀው ናያ ማሻአላህ ሰኒ ወእግል ትንበር ዲቡ ለልስሕበካ ቱ። ክለ ምናክ ብዲቡ ምናክ ብሩድ፣ ክለ ዝላም ናይ ቀይም ወናይ አወል ሰበት ረክብ መንጠቀት ጀው ናያ ሰኒ ቱ እግል ኢበል እቀድር በህለት። ለግርመታ ሉለት ዕንቼ ለሸማላ አርወሐቼ ለአድብራ ሕጃበቼ አኽያራ ትድረር አምዒቼ ሔቅፋይተ ለዐጄ። አቤተኒ ዲበ ነሐረ ለዐጄ። ክምሰል ኩሉ መደይን ኤሪትርያ፣ ግንዳዕመ ለልትሐመድ ክደማት እጅትማዕየት፣ በህለት ክደማት ተዕሊም፣ ክደማት ዓፍየት፣ ክደማት መዋሰላት፣ እትሳላት ወብዕድ እንዴ ትወጀደ እግላ፣ ዮም ዲብ ዋለዮት ሕሳል ዐቦት ትትረከብ። እሊ ክደማት እሊ፣ እብ ፍንቲት ተዕሊም ወዓፍየት ምነ እባ ወዱ ወዲቡ ፍሩራም ለህለው መዋጥኒን ወምነ ዐድ ለፈረው ልትሀየብ ሰበት ሀላ፣ ፍንቲት መውሀበት ቱ። አወይ ትትካረም ሳየታ። አምበል እሊ፣ ብዙሕ ከደማት ሀለ ዲበ፣ ከደማት ናይ ተዕሊም ወናይ ሰሐት። ከደማት ናይ ተዕሊም እብል እንዴ ሀሌና፣ አክተር ምን 51 መዳርስ ምህሮ ለልትጋየስ እቱ ሀለ እግልና፣ ሰለስ ሰነውየት ወ17 ምትወስጠት ወ23 እብትዳእየት። ፈእሊ መዳርስ እሊ ዲብ ምድን ሌጠ እንዴ ኢገብእ፣ ዓመተን አስክመ ዲብ ኩሉ አርየፍ ልትመደደ ሰበት ቱ፣ መሻረከት ናይ እሊ ሸዐብ እሊ ዲብ እለ መርሐለት ለእንርእዩ እንዴ ሀለና ዲብ ተዕሊም ለትወቀለ ደረጀት ባጽሕ ሀላ። ከምሰሉመ መሻረከት ዋልድ አንሳት ወውላድ ተብዕን እንዴ ልሳዌ ገይስ እተ ለሀለ መርሐለት ተ እግል ኒበል እንቀድር። ለግርመታ ሉለት ዕንቼ ለሸማላ አርወሐቼ ለአድብራ ሕጃበቼ አኽያራ ትድረር አምዒቼ ሔቅፋይተ ለዐጄ። አቤተኒ ዲበ ነሐረ ለዐጄ ግርም ጀላለ። ስርጉያት ብርብዲባ ጋድም ልግበ መሓዛት። አዳም እግል ልንበር ከእግል ዳይ እቱ እግል ልሽቄ ልህደግ ወልሄርር ገብአ ምን ገብእ ሰልፍ እግል ተህሌ ለበ ዓፍየት ታ። ዓፍየት የሌት ምን ገብእ ኩሉ ይሀላኒ። እሊ እንዴ አመረቱ ህኒ ሕኩመት ኤሪትርያ ምን ቀደም ሕርየት ወሐቆ ሕርየት እብ ሽደት ወለደቀበት ገበይ ሸቄ ዲቡ ለህሌት። ሙዲርየት ግንዳዕ እግል ኩሉ አቅሊም ቅብለት በሐር ቀያሕ ለትወጤት ወሓለት ጀወ ለትሐሬ ሰበት ታ፣ ሐቴ ወጠንየይት መርከዝየት ዓፍየት እንዴ ዳሌት ዲባ፣ እብ ዓመት እግል ኩሉ ሸዐብ ኤሪትርያ ወእብ ፍንቲት እግል ሸዐብ አቅሊም ቅብለት በሐር ቀያሕ ወሙዲርየት ግንዳዕ ክደማት ሳፊ ናይ ዓፍየት ተህይብ ለህሌት ዕያደት ታ። ሉለት ዕንቼ ለሸማላ አርወሐቼ ለአድብራ ሕጃበቼ አኽያራ ትድረር አምዒቼ ሔቅፋይተ ለዐጄ። አቤተኒ ዲበ ነሐረ ለዐጄ ግርም ጀላለ። አቤተኒ ዲበ ነሐረ ለዐጄ ግርም ጀላለ። ጽሪት መራተ ደብር ዳሊ ተአማት ንዋይ ተለ አርደተ ኢትትቀየስ ለዘተ። ከደማት ናይ ዓፍየት ዲብ እለ መንጠቀት እለ ወዲብ እለ እዳረት እለ፣ ሐቴ ዐቢ ምስተሽፈ አው ምስተውደዕ ሀለ እግልነ። እሊ ምስተሽፈ እሊ ለትፈናተ መራክዝ ብዲቡ፣ መርከዝ ናይ ጅራሐት ብዲቡ፣ መርከዝ ናይ አስናን ብዲቡ፣ መርከዝ ናይ ዕንታት ብዲቡ፣ መርከዝ ናይ ውላደት ብዲቡ፣ ፈመርከዝ እስክ ምን ናይ እዘን ወኩሉ መርከዝ ናዩ ሐኪም እብ ተኸሱስ ናዩ ለትኸረጀ ሰበት ልትረከብ ዲቡ። እሊ ምስተሽፈ እሊ፣ ዐቢ ምስተሽፈ ዲብ እለ ምዲርየትና ልትረከብ። እግል ምዲርየትና ሌጠ እንዴ ኢገብእ፣ እብ ደረጀት ኩሉ አቃሊም ምን ዐንሰበ ለመጽእ ወምን አቅሊምና ዓመተን ለመጽእ፣ አስክ ምን ጅኑብ በሐር አልአሕመር ለመጽእ ሸዐብ ምን እሊ ከደማት እሊ እንዴ ልትነፈዕ ትርእዮ። እምበሌሁ ዲብ ነፋሲት ምግባይ ናይ ዕያደት አካን ሀሌት እግልነ። ከምሰልሁመ፣ አክተር ምን ሰማን ዕያዳት አዳዋሒ ምጅተማዕና ምን ሪፍ አስክ ሪፍ ለልትነፈዕ ዲቡ አማክን ሀለ እግልነ በህለት ቱ። ለሸማላ አርወሐቼ ለአድብራ ሕጃበቼ አኽያራ ትድረር አምዒቼ ሔቅፋይተ ለዐጄ። አቤተኒ ዲበ ነሐረ ለዐጄ ግርም ጀላለ። አቤተኒ ዲበ ነሐረ ለዐጄ ግርም ጀላለ። ተ ለአርደተ ኢትትቀየስ ለዘተ። ኩሉ ለገብእ ዋቃይ እምበል መሻረከት አንሳት ክምሰል ኢልትሰርገል እሙር ቱ። አንሳት ይሀለያ ምን ገብእ ለመጽእ ተቅይር ክምሰል አለቡ ምነ እብ ፍዕል እንርእዮ ለህሌነ ዳይ ቱ። ዲብ ምዴርየት ግንዳዕማ መሻረከት አንሳት ዲብ ኩሉ መጃላት እንደ ትወቀላ ለዐለ ለመድ እንደ ተርፈ እትሊ ወክድ እሊ ዲብ ኩሉ ለገብእ በርናምጃት ዐማር ምን ገብእ ወናይ ወራታት ደማነት ነብረ ወብዕድ ወራታት ክደማት እብ ለትወቀለት ደረጀት ሻርከ ህለያ። ዓመተን ዋልድ አንሳት ንርኢ እንደ ህሌነ ዲብ እለ መርሐለት እለ፣ ዲብ ኩሉ መጃላት ናይ ሙጅተማዕና ዲብ ናይ ድራሰት ልግበእ፣ ዲብ ናይ ዕያዳት ልግበእ፣ ዲብ ናይ ለትፈናተ አስክመ እብ ደረጀት ናይ መካትብ፣ መሻረከተን ሰኒ ሀለ እግል ኒበል እንቀድር። ወዲብ ነፊር ርኤነ ዲብ ሽቁል አው እሊ መእቶት ለእንብሎ ዋልድ አንሳት እብ ዓመተን፣ ብዙሕ ለሻርከ ወብዙሕ ለሸቀ፣ ህተንተን ወዶረን ብዙሕ ሰኒ ሀለ። ለግርመታ ሉለት ዕንቼ ለሸማላ አርወሐቼ ለአድብራ ሕጃበቼ አኽያራ ትድረር አምዒቼ ሔቅፋይ ተለዐጄ። አቤተኒ ዲበ ነሐረ ለዐጀብ ግርም ጀላለ። ስርጉያት ብርብዲባ ጋድም ልግበ መሓዛት ወበሐር ሻማ ቀሊል ኢኮኒ ምን ሰብ ሻማ ዛይድ ወከብር ኩሉ ልበ ሓዚሃ አድማዩ ልክዐ ዲባ ወዓጅ ሞታት ልሳበር። ግርመት እግል ተህለ ገብአት ምን ገብእ ገማል እግል ለህሌ ቡ። ገማል እግል ለህለ እግሉ ገብአ ምን ገብእ ዕጨይ እግል ለህሌ ቡ። ዕጨይ እግል ለህለ ገብአ ምን ገብእ ዝላም እግል ተህሌ ባ። ዝላም እግል ተህለ ገብአት ምን ገብእ ዕጨይ እግል ለህሌ ሀለ እግሉ። ወዕጨይ እግል ልግመል ገብአ ምን ገብእ ቃትራ እግል ተህለ ሀለ እግላ። ቃትራ ህሌት ምን ገብእ ዕጨይ ወዝላም በዜሕ፣ ነባት ከደን ወዐድ ልትፋሬ፣ ወጠን እብ ኩሉ አሽናኩ ወራታት ሐርስ ተአፈሬ። ውዛረት ሐርስ እብ ዓመት እዳራት ምዴርያት እብ ፍንቲይ ዲብ ወራታት ዐቂብ ቃትራ ብዙሕ ወራታት ሰርግላ ህለያ። ሐቴ ክምሰል መሰል ሰኔት ዲብ ቃትራ ገይስ ለህሌት ሄኒ ምዲርየት ገንዳዕታ። እሊ ሰበት ወዴቱ ሄኒ አድብር ነፋሲት፣ አምበትከላ፣ ደንጎሎ፣ ፍሼ ምራራ ወሶጎ እብ ዕጨይ አክደር እንደ ገብአ እግል ሰያሒን ጀዝብ ለሀላ። ቃትረታት አው እሊ ናይ ዐድ ሕዝዐት እንብል እንደ ሀሌና፣ ምነ መሳሐት 2026 መሳሐት ምትር ምረበዕ ለሀለ እግልነ 103,000 ሄክታር ዲብ ናይ ቃትረት አው ናይ ዐድ ሕዝዐት አቲ ሰበት ሀላ። ሙጅተመዕና ዲብ እለ መርሐለት እለ ምን 2015 እንደ አስተብደ አስክመ እለ ዮም ለሀሌነ ዲቡ፣ እግል እሊ በርናምጅ እሊ እብ ሰኒ ጻብጡ ሰበት ሀላ፣ ወኩሉ ሰበት ፈህመዩ፣ ነቲጀቱ ሰበት አመረ፣ እግል አግመሎት ዕጨዩ ልግበእ፣ እግል ዐቂቡ ልግበእ፣ እብ ኩሉ እትጃሃት መስለሐት ናዩ ሰበት አመረ ሰኒ ሸቂ ዲቡ ለሀለ ቱ እግል ኒበል እንቀድር። አቤተኒ ዲበ ነሐረ ለዐጀብ ግርም ጀላለ። አቤተኒ ዲበ ነሐረ ለዐጀብ ግርም ጀላለ። ጽሪት መራተ ደብር ዳሊ ተአማት ንዋይ ተለ አርደተ ኢትትቀየስ ለዘተ። ሸዐብ እብ ፈደላ ሕሪት ብንየት ተሕትያታ አግቡይ ምን ሰፈር እብ እንሰ፣ አዱግ ወእገር ዮም እብ ዐረብያት ሳፈረ ከሀላ። እብ ፍንቲት አግቡይ ግንዳዕ ምስል ለከምክመን እዳራት ደዋይሕ እግል መዋሰላት ውጡይ ሰበት ገብአ፣ ነቃስ ዐረብያት ኢገብአ ምን ገብእ፣ ነቃስ ብንየት ተሕትየት አግቡይ ክምሰል ኢልሀሌ፣ አይ ምሄራይ ለልሽህደ አማንታ። ምዴርየት ግንዳዕ ሄኒ ዲብ ምግብ ካጥ አስመረ ባጽዕ ሰበት ህሌት፣ ምነ ለልትሐረያ ወለልትዋፈራ መርከዝ መዋሰላት ብዙሕ ለብተን ሐቴ ምዴርየት ታ። መስአለት መዋሰላት ወእትሳላት ለበዝሕ መናጥቅነ ዲብ እሊ ከጥ ናይ ባጽዕ አስመረ ሰበት ልትረከብ፣ ናይ መዋሰላት ጸገም ቡ እግል ኢበል ኢቀድርኒ። እግልሚ ዲብ ከጥ ናይ አስመረ ልትረከበ ኩለን እዳረት ደዋሒ ናይነ። አምበሌሁ ለረዪም ለዐለ እግል ኒበል እንቀድር፣ እግል 20 ሰነት ምኑ ወለዐል መዋሰላት ራክብ ለይዐለ፣ ከምሰል ፍሸይ ምራረ ለመስል፣ ዲብ እሊ ወክድ እሊ አው እለ ሰነት ለሐልፈት መዋሰላት እብ ገበይ ሐራት ሰበት ገብአት እግሉ ሰኒ ከደማት ረክብ ሀለ። አምበሌሁ፣ ዲብ እሊ ወክድ እሊ እግል ሸባሕ ወእግል መትከል አቤት ወእግል ዐዲ ሹመ ምስል ናይ መስኡሊን ናይ ሐራት መፋሀመት እንደ ገብአት ሐል ናይ መዋሰላት እግል ልግበእ እግሉ በርናምጅ ሀለ። ፈሽወየ እግል ናይ መዋሰላት ጸገም ሀለ እግሉ እግል ኢበሎ ለቀድር መንጠቀት ናይ ጽርአት ሀሌት ወከምሰሉ ናይ ደማስ ወዐገምብሰ። ፈለበዝሕ 80% ምን ትጃህ ናይ መዋሰላት ሐቆ ረኤና ሸዐብና ሰኒ ልትነፈዕ ዐለ እግል ኒበል እንቀድር። ምን ናሕየት እትሳላት፣ ለልትሐረክ እትሳላት አው ተለፉናት፣ ሸዐብነ ድበ ለጌስካ እተ አካን ድብ ወደግ ኢተ፣ ድብ ደብር ፍገር፣ ድብ ዐድ ምጸእ፣ ድብ መዲነት ምጸእ፣ ድብ እትሳላት ሐቲ ጸገም ይአለቡኒ፣ ሰኒ ክደማት ናይ እትሳላት ሀለ እግልነ እግል ኢበል እቀድር። ለግርመታ ሉለት ዕንቼ ለሸማላ፣ አርወሐቼ ለአድብራ፣ ሕጃበቼ አኽያራ ተድራር አሚቼ ፋይደ ለዐጄ። ዓቤተኒ ዲበ ነሐረ ለዐጄ ግርም ጀላላ። ዓቤተኒ ዲበ ነሐረ ለዐጄ ግርም ጀላላ። እትሊ ወክድ እሊ፣ ሸዐብ ምን ግሳይ ዲብ ቤት እንደ አባራ፣ ዲበ መትፈራር አከዶት ነብራ ወደማነት ነፍስ እንደ ትፈረረ፣ ዲብ ሸቄ ወዐደድ እተዩ እንደ ሸቃ፣ ዲበ ተቂር ርሑ ምን ገብእ ወድዋሩ ብዙሕ ዶር ለእገዳ ሀላ። እሉ ኩሉ ለሸምል ሄኒ ወራታት ተጃረት ተ። ክል ምዴርየት ምን ሳምን ሐቴ ዮም እንደ ፈንቴት ዲብ ዕዳጋታት ፍርርት ህሌት። እሊ ወራታት እሊ ዲብ ተቅይር መናብረት መዋጥኒን ለለመጽኦ ለሀላ ተቅይር እብ ቀሊል ለልትወገም ኢኮን። መዋጥኒን ርሖም እንደ ቀድረው ዲብ መናብረቶም እምጽአሙ ለህለው ተቅይር ዐደድ አለቡ። እሊ ህሊ እግል ኩሉ አጅናስ በለስ፣ እንስ ወተብዐት ሰበት ሸምል ምነ እግል ልትለመድ ወልጠወር ለቡ ለመቱ። ሸዐብ ምዴርየት ግንዳዕማ ዲብ ወራታት ተጃረት እንደ ትበገሰ፣ ዲብ ሀወኖት መናብረቱ ምን ገብእ ወሀወኖት ዐዳጋታት ዶር ሰኒ ቀድም ሀላ። እስክ እሊ ወክድ እሊ ሸዐብና እብ ሰብር ወእብ ኤማን ኩሉ ለዝሩፍ ለሓልፍ እንደ ሀላ፣ ምስል እሊ አዜ ናይ ሰላም ማጽእ ለሀላ ናይ ዝሩፍ ዕዳጋ አው ናይ እሊ ርኤነ ገብአ ምን ገብእ፣ ሸዐብነ ለበዝሕ ዲብ መንበሮ ናይ ሐርስ ወንዋይ ወነኣሽ ሸቀጥ አው ተሸት ዲቡ ልንበር እንዲኮን፣ እትለ መርሐለት እለ ደሐን ለገብአ ናይ ሸቀጣ ሸቀጥ አው እሊ ለዐፍሽ ለዲብ እሊ ወቅት እሊ መንበሮ ናይለ ሸዐብ ሰላም ሰበት መጽአት ወሰላም ሰበት ህሌት ወረሕየት ምስል ሰላም ሰበት ትትርኤ፣ መንበሮ ናይ ሸዐብ ምነ በዲር ለዐለ ኩለ ሓጀት እብ ረኪስ እግል ልርከበ ሰበት ቀድረ፣ ደሐን ናይ መንበሮ መርሐለት ለሓልፍ ሀላ በህለት ቱ። አልሐምዱሊላህ ረብል ዓለሚን አብል አባገስኩ ድባሽ ንመጽእ ነዘቤ ኣብ ነፍስተ ሰኸብና ማለት ቱ። ክና ንሕና ለሰኸብና ካልእ ድቤት ለገሰ ሄነ ከሚና ልስከበ ከኣ ንሕና ኣሊ ነወድግ ንምዕዳን ማለት ቱ። ጽሪት መራት ተደብር ዳሊ ተአማት ንዋይ ተለ አርደተ ይትትቀየስ ለዘተ። ወይትትቀየስ ለዘተ ሕሽመት ክብር ተዳይም ውርስ ተአማት ሓዩት ተለ ትርበተ ይትትካረም ሰየተ። አና ብለ ነፍሸ ዕዳጋ አዜ ናይ ሽዕብ ሀሩር ሀለ ማለት ቱ። አያም አክራም ናይ ሽዕብ ንጋይሽ ንሻቅጥ ነአትዝ። ወምን እንዘ ኸይኒ እንዳ ዝቤና ኸኣ ትሴነ ንጋይሽ ምን ትሴነ ኸኣ ነመጽእ። ስክ የመተ ምሻለ ግሩም ሀሌና። ኩሉ ለገብእ ወራታት ዐማር ወብዕድ እምበል መሻረከት ሸዐብ ኢልሰርገልኒ። ሸዐብ ዲብ ክሉ መጃላት ሻረከ ምን ገብእ እግል ልትባጻሕ ለሰተተ ስታት ስርጉል ቱ። ሸዐብ ኤረትርያ እብ ሸቆል ሕበር ለልትአመር ሸዐብ ቱ። ዲብ ኩሉ ለገብእ በርናምጃት ዐማር፣ መዳፍዐት ወስያደት ኩሉ ሐቴ እዴ እንደ ገብአ ሰርጉል ለሀላ። ዲብ ምዴርየት ግንዳዕመ ሄኒ መሻረከት ሸዐብ ዲብ በርናምጃት ዐማር ወብዕድ በርናምጃት እክል አይ ጥውርት ህሌት ገብእ። ለግርመታ ሉለት ዕንቼ ለሸማላ፣ አርወሐቼ ለአድብራ፣ ሕጃበቼ አኽያራ ተድራር አሚቼ ፋይደ ለዐጄ። ዓቤተኒ ዲበ ነሐረ ለዐጄ ግርም ጀላላ። ዓቤተኒ ዲበ ነሐረ ለዐጄ ግርም ጀላላ። ጽሪት መራት ተደብር ዳሊ ተአማት ንዋይ ተለ አርደተ ይትትቀየስ ለዘተ። ወይትትቀየስ ለዘተ ሕሽመት ክብር ተዳይም ውርስ ተአማት ሓዩት ተለ ትርበተ ይትትካረም ሰየተ። ወይትትካረም ሰየተ። ሸዐብና ሐተ ምነ ዲብ አግመሎት ናይ ዕጨይ ለሀላ እግሉ ለትፈናተ እግል ዐቂብ ናይ ትርበት፣ ዛላታት ሸቄ፣ ከትርታት ሸቄ፣ ቸክዳማት ሸቄ፣ አምበሌሁ ከማን ዲበ ለትፈናተ በርናምጃት ናይ ዐመል ሕኩመት ተትጋይሶ ለህሌት ናይ ጸረጊት፣ ምን ነፋሲት አስክ መክሳድ ቀጸላ ገይስ ለህላ ሽቁል ሸዐብ ወጄሽ ወለትፈናተ ማሽነሪ ሻርክ እቱ ለህላ፣ ሸዐብና አብንየት ዐባይ ሻርክ ዲቡ ሀላ፣ ወዲብ ኩሉ መጃላት እብ ሰኒ ሸቄ ሰበት ሀላ፣ ወኩሉ እስትዕዳድ ዲብ ቃንጽ ሰበት ሀላ፣ ምስል እለ አዜ ለህሌነ ዲበ መርሐለት ሸዐብና መሻርከቱ ወለዶሩ ሰኒ ሀለ እግል ኢበል እቀድር። ለግርመታ ሉለት ዕንቼ ለሸማላ፣ አርወሐቼ ለአድብራ፣ ሕጃበቼ አኽያራት ድራር፣ አምዒቼ ሕቅፋይ ተለዐጄ። አቤተኒ ዲበ ነሐረ ለዐጀብ ግርም ጀላለ። ስርጉያት ብርብዲባ ጋድም ልበ መሓዛት ወበሐር ሻማ ቀሊል ኢኮኒ ምን ሰብ ሻማ ዛይድ ወከብር ኩሉ ልበ ሓዚሃ አድማዩ ልክዐቲባ ወዓጅ ሞታት ልሳበር። አወይ ተትካረም ሳየታ። ለግርመታ ሉለት ዕንቼ ለሸማላ፣ አርወሐቼ ለአድብራ፣ ሕጃበቼ አኽያራት አድራር፣ አምዒቼ ሕቅፋይ ተለዐጄ። አቤተኒ ዲበ ነሐር። መንጠቀትና እብ ክልኤ መንፈዐት ናይ ሐርስ ዲቡ። ሐቴ ዲብ ምደት ቀይም እብ ዝላም ናይ ለዐል ልትነፈዕ፣ ወእተ ካልኣይት ሀይኒ እብ ዘላይም ናይ ሙርተፈዓት ወሓይዝ። ፈምን 2015 እስክ ምን 2017 ብዙሕ ዘላይም ሰበት ይዐለ። ሐርስ ሽወየ ድዒፍ ሰበት ዐለ፣ ሸዐብና ብዙሕ እተይ እግል ልርከብ ኢቀድራኒ። ዲብ እለ ሰነት እለ ለህሌናሀ ተ ላኪን፣ ሰኒ ዘላይም ሰበት ራክባም ህሌና ወሓይዝ ሰበት መጽአ ወካርብ ለዐለ ዐግምት ወካርብ ለዐለ ጀርፍት፣ እብ መሳዐደት ናይ ሕኩመት ሰበት ስያነት ጋብአት እት ህሌት፣ እለ ሰነት እለ ሰኒ ሳቲ ሰበት ሀለ። ካሰተን ዲብ መንጠቀት ናይ ሸባሕ፣ መንጠቀት መትከል አቤት፣ ዐዲ ሹመ ወዲብ ደዋይሕ ደማስ ደሐን ለገብአ እተይ እግል ልትረከብ ቀድር። ዲብ እሊ መናጥቅ እሊ ለትፈናተ ዓይነት ሐርስ ልትሐረስ፣ ምሸላ ሰርሖ፣ ሐርሶ፣ ዕፉን ሐርሶ፣ ወለትፈናተ አሕምልት ከምሰል ከመዶሬ፣ ጉዕ በርበሬ ወለመስሎ እግሉ ሸቁ። ፈምን ናሕየት ሐርስ ርኤነ ገብአ ምን ገብእ፣ ዲብ እለ መርሐለት አዜ ለህሌናሀ ምስለ ዐቢ ከዛን ናይ ማይ ለልሸቄ ለሀላ እግል ምስተቅበል፣ ሸዐብና ነፍሱ እንደ ቀድራ ዲብ ዝራዐት እግል ብዕድ እግል ልግበእ እተ ለቀድር መርሐለት እግል ልብጸሕ ከም ቀድር እግል ነአምር እንቀድር በህለት። አወይ ተትካረም ሳየታ። ለግርመታ ሉለት ዕንቼ ለሸማላ፣ አርወሐቼ ለአድብራ፣ ሕጃበቼ አኽያራት አድራር፣ አምዒቼ ሕቅፋይ ተለዐጄ። አቤተኒ ዲበ ነሐረ ለዐጀብ ግርም ጀላለ። አቤተኒ ዲበ ነሐረ ለዐጀብ ግርም ጀላለ። ጽሪት መራተ ደብር ዳሊተ፣ እማት ንዋይ ተለአርደተ፣ ኢትትቀየስ ለዘተ። አወይ ትትቀየስ ለዘተ፣ ሕሽመት ክብር ተዳይም ውርስ፣ ተእማት ሓዩት ተለትርበተ፣ ኢትትካረም ሰየተ። እግል ተጠውር ምዴርየት ግንዳዕ ጽቡጣም ለህለው በርናምጃት ብዝሓም ቶም። መትመዳድ ክደማት ተዕሊም፣ ዓፍየት፣ ስያሐት፣ እትሳላት፣ ማይ፣ መዋሰላት፣ ተክጢጥ፣ ብንየት ተሕትየት፣ ዝያደት አሳናይ አግቡይ፣ ተውዜዕ አራዲ፣ ወራታት ሐርስ ምና ዲብ ሙስተቅበል ጽቡጣም ለህለው በርናምጃት ምዴርየት ግንዳዕ ቱ። ለግርመታ ሉለት ዕንቼ ሐጀቸ ለሸማላ፣ አርወሐቸ ለአድብራ፣ ሕጃበቸ ኽያራ ትድረር፣ አምዒቸ ሕቕፋይ ተለዓጀ። አቤተኒ ዲበ ናሕረ ለዓጀ ግርም ጀላለ። ስርጉያት ብርብዲ። እለ ምዴርየት እላ ምስላ ባቱ ጀላል ግርመት መካሪት ምድር እስትራትጅየት ወጄዝበይት እሊ ክደማት እሊ መደደ ዲባ ምን ገብእ ግርመታ ዝያድ ግርመት ክምሰል ወስክ ሸቀል እቡ። ዲባ ወዓጅ ሞታት ልሳበር። አወይ ተካር አምሳየታ። ለግርመታ ሉለት ዕንቸ ለሸማላ፣ አርወሐቸ ለአድብራ፣ ሕጃበቸ ኽያራ ተድረር፣ አምዒቸ ሕቕፋይ ለግርመታ ሉለት ዕንቸ ለሸማላ፣ አርወሐቸ ለአድብራ፣ ሕጃበቸ ኽያራ ትድረር፣ አምዒቸ ሕቕፋይ ተለዓጀ። አቤተኒ ዲበ ናሕረ ለዓጀ ግርም ጀላለ። ስርጉያት ብርብዲ በጋድም ልበ መሓዛት ወበሐር ሻማ ቀሊል ኢኮኒ ምን ሰብ ሻማ ዛይድ ወከብር ኩሉ ልበ ሓዚሃ አድማዩ ልክዐ ዲባ ወዓጅ ሞታት ልሳበር። አወይ ተካር አምሳየታ። ለግርመታ ሉለት ዕንቸ ለሸማላ፣ አርወሐቸ ለአድብራ፣ ሕጃበቸ ኽያራ ተድረር፣ አምዒቸ ሕቕፋይ ተለዓጀ። አቤተኒ ዲበ ናሕረ ለዓጀ።